ສະບາຍດີ ແລະ ສະຫວັດດີເດີພີ່ນ້ອງ. ໃຫ້ເບິ່ງໝາກມ່ວງເນາະ. ອັນນີ້ຂ້ອຍແມ່ນຢູ່ໃນຕະຫຼາດເຢຍລະມັນເດີ. ເບິ່ງໝາກມ່ວງຢູ່ນີ້ ຫຼຽນ 99 ພວກເຈົ້າ. ໃຫຍ່ບໍ່? ໝາກມ່ວງນີ້ມັນບໍ່ສົ້ມເດີ ມັນແຊບ ຄືກັບໝາກມ່ວງອອກລ່ອງບ້ານເຮົາແຫຼະພີ່ນ້ອງ. ແຊບໆ ຫຼຽນ 99 ບໍ່ໄດ້ແພງ. ຈັກໜ້ອຍຈຶ່ງຊິມາເອົາມັນ. ອັນນີ້ໝາກເນີ້ຍ ໝາກອະໄລອະ ໝາກກີວີ ລຸ້ນນີ້ແຊບ. ຄັນແມ່ນຊື້ຢູ່ເມືອງຝຣັ່ງແບບນີ້ນະ ລຸ້ນນີ້ເນີ້ຍ ຢູ່ເມືອງຝຣັ່ງແພງ ຢູ່ນີ້ຖືກ. ອັນນີ້ກໍແຄຣອດບໍ 77 ອີຫຍັງ 77 77 ອີຫຍັງວະ ບໍ່ເຖິງຫຼຽນໜຶ່ງ. ອັນນີ້ກໍໝາກເລດິດບໍ? ຜັກຢູ່ເຢຍລະມັນນີ້ບໍ່ຄ່ອຍແພງດອກພີ່ນ້ອງ. ເຮົາພາມາເບິ່ງ. ອັນນີ້ສະຫຼັດອີ່ຫຍັງ ສະຫຼັດກອບເນາະ 99 ຍັງບໍ່ເຖິງຫຼຽນໜຶ່ງ. ອັນນີ້ກໍໝາກອີ່ຫຍັງ ໝາກອີ່ຫຍັງ ໝາກກ້ຽງເນາະ 2 ຫຼຽນກວ່າ ກໍ 80 ບາດ 100 ບາດເນາະ. ບໍ່ໄດ້ແພງ ຜົນລະໄມ້ຢູ່ເມືອງເຢຍລະມັນ ຖືກກວ່າເມືອງຝຣັ່ງພວກເຈົ້າ. ຕາຍ ໝາກມັງຄຸດບ້ານເຮົາກໍເອົາມາຂາຍ ເຂົາຂາຍໄປເດ້. ຕາຍພີ່ນ້ອງ ເຂົາບໍ່ໄດ້ຂາຍເປັນໂລເດີພີ່ນ້ອງເດີ. ບັກນີ້ ນີ້ ໝາກອີ່ຫຍັງ ມັງຄຸດບໍ ບ້ານເຮົາເມືອງໄທຫັ້ນນະ. ບໍ່ແມ່ນໂລເດີ ເຈົ້າເຫັນ 2 ຫຼຽນຈັ່ງຊີ້ນີ້ ເຫັນບໍ່? ບໍ່ແມ່ນວ່າໂລໜຶ່ງເດີ ລູກໜຶ່ງ ໜ່ວຍດຽວ. ນີ້ ອັນນີ້ນີ້ ລູກດຽວນີ້ນີ້ 2 ຫຼຽນກວ່າ 100 ບາດ. ລູກດຽວນະ ລູກດຽວນະ ໄມ່ໃຊ່ໂລນະ. ຜົນລະໄມ້ເມືອງໄທນະ ເຂົາເອົາມາຂາຍຢູ່ນະ ແພງໆເລີຍພວກເຈົ້າ. ອັນຖືກກໍແມ່ນຜົນລະໄມ້ເຂົາແຫຼະ ເຫັນບໍ່? ຄືແບບກີວີຈັ່ງຊີ້ນີ້ ຖືກບໍ່ແພງ. ແອັບເປິ້ນຈັ່ງຊີ້ນີ້ ອັນນີ້ຢູ່ບ້ານເຂົາປູກໄດ້ ມັນບໍ່ແພງ. ຄັນເອົາມາແຕ່ບ້ານເຮົານີ້ ໂອ້ຍ ພວກເຈົ້າເອີຍ ແພງ. ນີ້ຈະເບິ່ງ ໝາກລະກໍນີ້ ອັນນີ້ມັນໝາກລະກໍແບບບໍ່ແມ່ນຕຳ ບໍ່ແມ່ນຕຳກິນເດ້ ເອົາໄປຕຳກິນບໍ່ໄດ້ພວກເຈົ້າ. ຈະເບິ່ງລູກດຽວນະ ລູກດຽວນີ້ເດີ ໝາກລະກໍລູກດຽວນີ້ເດີ 5 ຫຼຽນພວກເຈົ້າ 5 ຫຼຽນກໍຄູນເອົາເດີພວກເຈົ້າ. ໂອ້ຍ ທັງກະຕາ ທັງກະເຕີເນາະ ພາຊິຖ່າຍຮູບເດ້. ຂ້ອຍຖ່າຍໃຫ້ພວກເຈົ້າເບິ່ງກ່ອນ ແລ້ວຈັກໜ້ອຍຂ້ອຍຈຶ່ງຊື້ເຄື່ອງ. ຖ້າຊັ້ນຂ້ອຍທັງຖ່າຍທັງຊື້ບໍ່ໄດ້. ບາງຄົນເຂົາກໍເບິ່ງໜ້າຂ້ອຍເດ້ພວກເຈົ້າ ເຂົາກໍຊິວ່າຂ້ອຍເປັນບ້າບໍ ເວົ້າຢູ່ຜູ້ດຽວ. ບໍ່ສົນເນາະພີ່ນ້ອງເນາະ. ກໍເພາະສະນັ້ນແຫຼະ ຄັນເຈົ້າເບິ່ງຄລິບຂ້ອຍກະກົດໄລກົດແຊເດີ ກົດໄລກົດແຊ ກົດຊັບສະໄຄຣບ໌ ເພື່ອເປັນກຳລັງໃຈໄດ້ເຮັດຄລິບຕໍ່. ອັນນີ້ຂ້ອຍກໍຊິເອົານີ້ ນີ້ ຂ້ອຍມັກກິນໄດ໋ ຫຍັງກໍຫົວຫອມແດງນະ ຖືກຢູ່ນີ້. ຈະເບິ່ງເດີພວກເຈົ້າ ພວກເຈົ້າເບິ່ງຊ່ອຍຂ້ອຍເນາະ. ອັນມັນດ້າງນະ ມັນດ້າງນີ້ນະ ນີ້ ນີ້ ໂລໜຶ່ງ ໂລໜຶ່ງ 4 ຫຼຽນພວກເຈົ້າ ໂລດຽວ. ແຕ່ເອົາໄປກິນແລ້ວບໍ່ເປັນກິນພວກເຈົ້າ ຈະເອົາໄປໜຶ້ງໄປຫຍັງ ມີແຕ່ນ້ຳ ບໍ່ເປັນກິນ. ບໍ່ແຊບຄືມັນ ບໍ່ຄືມັນບ້ານເຮົາ. ອັນນີ້ຄັນຜູ້ໃດຢາກກິນແບບນີ້ກໍມີຫັ້ນນະ ກິນແບບທີ່ວ່າຕັກແລ້ວເອົາໄປໃຫ້ເຂົາສັ່ງຫັ້ນນະ. ນີ້ ຜົນລະໄມ້ກໍມີແບບນີ້ ກັບເຂົ້າແບບນີ້ກໍມີ ເຫັນບໍ່? ຝຣັ່ງເຂົາມັກກິນແບບນີ້ເດ້ພວກເຈົ້າ ເຫັນບໍ່? ເປັນແບບນີ້ນະ ເຫັນບໍ່? ວກເຈົ້າຕັກໃສ່ກ່ອງ ແລ້ວມັນກໍໄປສັ່ງຫັ້ນນະ ຮູ້ບໍ່? ຄືແບບ ເຫັນບໍ່? ຄື 100 ກຣາມບໍ? ຫຼຽນປາຍນີ້. ຝຣັ່ງເຂົາມັກກິນຂອງຊີ້ດອກພວກເຈົ້າ. ໄປແຖວນີ້ບັດນີ້ ແຖວອັນນ່າເກາະ ແຖວອັນ ອີ່ຫຍັງວະ? ອັນນີ້ເຂົາເອີ້ນແຖວອີ່ຫຍັງວະ? ແຖວອີ່ຫຍັງກະຢ່າເນາະພວກເຈົ້າເນາະ. ພວກເຈົ້າເບິ່ງນຳຂ້ອຍແລ້ວກະແລ້ວກັນ. ເວົ້າຜິດເວົ້າຖືກຢູ່. ແຮມບໍ ທີ່ວ່າເຂົາເອົາໃສ່ກັບອັນນັ້ນເກາະ ເຂົ້າຈີ່ນະ ເຂົ້າຈີ່ບໍ? ກະ 2 ຫຼຽນປາຍ. ຄົນພວກອັນຝຣັ່ງ ຊາວຕ່າງຊາດ ເຂົາກໍມັກກິນຈັ່ງຊີ້ແຫຼະ ເຂົາກິນງ່າຍໆ. ຄືເຮົາຄົນເອເຊຍນີ້ ເຮົາກິນນຳເຂົາບໍ່ເປັນດອກ. ເອົາມາ ດຽວຢູ່ພຸ້ນຄົນຂາຍກໍມີ ເຈົ້າຢາກໄດ້ຊື້ຄົນຂາຍ. ເອົາ ມາເບິ່ງໄກ່ເນາະ ນຳກັນເນາະ. ພວກຊີ້ນ ພວກໄກ່. ເອົາ ຖ່າຍເຫັນໜ້າເຂົານິດໜຶ່ງເນາະ. ພວກເຈົ້າເຫັນໜ້າເຂົາຢູ່ບໍ່ນີ້? ທັງພາຍກະເປົາເດ້ ທັງພາຍກະເປົາ ທັງຖ່າຍຮູບ. ໃຫ້ພວກເຈົ້າໄປຫາເບິ່ງອັນອື່ນເນາະ. ອ່ະ ໄປເບິ່ງຂອງໄທເຮົາເນາະ ວ່າເຂົາເອົາຢູ່ນີ້ມາຂາຍຢູ່ນີ້ເທົ່າໃດເນາະ. ເອົາມາຂາຍຢູ່ຕ່າງປະເທດເນາະ. ອ່ະ ຂໍໃຫ້ພວກເຈົ້າເບິ່ງເດີ ຂອງມາແຕ່ໄທເຮົາເນາະ. ເຫັນບໍ່ພວກເຈົ້າ ຊອງອັນນີ້ນະ ຊອງເຮັດຫຍັງ? ເຮັດແກງກະຫຼີ່ນະ ເຫັນບໍ່? ຫຼຽນໜຶ່ງ 40 ບາດພວກເຈົ້າ 40 ບາດ. ແລ້ວກະປ໋ອງໝາກພ້າວແບບບ້ານເຮົາພວກເຈົ້າ ແບບນີ້ ພວກເຈົ້າເບິ່ງ ຫຼຽນປາຍ ເຫັນບໍ່? ພວກເຈົ້າເຫັນບໍ່? ເຫັນຂ້ອຍບໍ່? ຫຼຽນ 70 ກະວ່າຫຼຽນ 80 ກໍປະມານ 60-70 ບາດ. ອັນນີ້ນີ້ ກ່ອງໜຶ່ງ 70 ບາດພວກເຈົ້າ. ເຮັດຕົ້ມຍຳກຸ້ງກໍມີພວກເຈົ້າ. ນີ້ ຕົ້ມຍຳກຸ້ງພວກເຈົ້າ ເຫັນບໍ່? ພວກເຈົ້າເຫັນບໍ່ນີ້? ມີໝົດແຫຼະ ສົດຫຍັງກໍມີໝົດແຫຼະພວກເຈົ້າ. ອັນນີ້ສົດຫຍັງເຮົານີ້ ສົດກໍມີ ສົດຫວານເຮົາກໍມີ. ອັນນີ້ເສັ້ນ ອັນເສັ້ນກ໋ວຍຕຽວພວກເຈົ້າ ນີ້ເສັ້ນກ໋ວຍຕຽວເຮົາກໍມີ ເຫັນບໍ່? ພີ່ນ້ອງຄົນເບິ່ງຂ້ອຍເດ້ພວກເຈົ້າ ເຂົາຊິວ່າຂ້ອຍເປັນອີ່ສັງ. ຂ້ອຍຊິຖ່າຍໄປທາງນີ້ບັດນີ້. ຕ້ອງເອົາກ້ອງລົງມາໄປຕຳໜ້າເຂົາ ບໍ່ໄດ້ເຫັນບໍ່? ກ້ອງໝາກພ້າວເນາະພວກເຈົ້າ ນີ້ ຫຼຽນປາຍ. ແຕ່ອັນນີ້ບໍ່ແມ່ນໝາກພ້າວໄທເຮົາ ໝາກພ້າວຂອງພວກຊາວຕ່າງຊາດນະ ມີແຕ່ນ້ຳມັນໝູພວກເຈົ້າ. ເດ້ ຂອງໄທເຮົາຢູ່ນີ້ ເດ້ ໝາກພ້າວກ່ອງນີ້ເດ້ພວກເຈົ້າ 5 ຫຼຽນປາຍ ພວກເຈົ້າເຫັນບໍ່ນີ້? ໄປ ຍ່າງຕໍ່ພວກເຈົ້າ. ເອົາມາ ພາພວກເຈົ້າເບິ່ງແຖວຊີສເນາະ. ຜູ້ໃດຊອບຊີສກໍເບິ່ງເດີພວກເຈົ້າ. ຕັ້ງແຕ່ຂ້ອຍມາຢູ່ເມືອງນອກ ຂ້ອຍກິນບໍ່ເປັນ ຂອງແບບເປັນຊີສເປັນຫຍັງ ຂ້ອຍກິນບໍ່ເປັນ. ຫັ້ນເດ ຂະໜົມປັງແບບຊີ້ ເຂົາກໍເຮັດອອກມາຂາຍ ຢາກກິນກໍຕັກ ຫຍິບໄປຈ່າຍເງິນ. ມີໝົດຫັ້ນແຫຼະ ຄັນເຮົາຢາກກິນຫຍັງຢູ່ນີ້. ຄັນຄລິບຂ້ອຍຖ່າຍພວກເຈົ້າເບິ່ງມັນໄວນະ ພວກເຈົ້າກໍຄອມເມັນມາບອກໄດ້ເດີ ວ່າຂ້ອຍຍ່າງໄວໂພດບໍ. ອັນນີ້ແມ່ນພວກຊອສທີ່ວ່າກິນກັບອັນເຟຣນຟາຍມີຫຍັງນະ ມີໝົດເດີ. ໂອ້ຍ ມືເນາະພີ່ນ້ອງເນາະ ຊິຖ່າຍປິ່ນມາເບິ່ງອັນທາງຟາກນີ້ໃຫ້ເຈົ້ານະ ໃຫ້ພວກເຈົ້າເບິ່ງ ພວກເຈົ້າເບິ່ງເດີ. ທັງຖ່າຍເດ້ ທັງຖ່າຍ ທັງຂາຍກະເປົາເນາະ ບາງທີຊື້ເຄື່ອງມັນກະຍາກເນາະພວກເຈົ້າ. ໄປເບິ່ງໄປນຳກັນ ເອົາມາເບິ່ງແຖວນີ້ບາດນີ້. ຄືຢາຍ້ອມຜົມພຸ້ນກະ ຍີ່ຫໍ້ 6 ຫຼຽນປາຍ ອັນນີ້ 6 ຫຼຽນກວ່ານີ້. ໂອ້ຍ ຕາຍ ໂອ້ຍ ທັງຊື້ທັງຖ່າຍ. ຍ່າງໄວໂພດ ຄ່ອຍໆຍ່າງ ເອື້ອຍກໍຈະເດີນ. ຂ້ອຍກໍຊິໄດ້ຢຸດແລ້ວເດ້ນີ້ພວກເຈົ້າ ຍ່າງ. ໄປ ຄົນນັ້ນ ຊີວິດພວກອັນເມືອງນອກນະ ຊາວຕ່າງຊາດນະ ເຂົາບໍ່ແມ່ນວ່າເຂົາຊິມາເລາະຄືເຮົາຕະຫຼອດເດ້ພີ່ນ້ອງ. ເຂົາຫັ້ນນະ ເຂົາທິດໜຶ່ງເຂົາຈຶ່ງມາຊື້ຂອງກັບເຂົ້ານະ ເທື່ອໜຶ່ງ. ໄອ້ຂ້ອຍລະເອົາທຸກມື້ຢູ່ ເອົາທຸກມື້ ແລ້ວກໍຊື້ທຸກມື້. ອັນນີ້ກໍອີ່ຫຍັງນີ້ ຊຸກໂກແລັດນີ້. ອັນນີ້ 2 ຫຼຽນ 80 ບາດ ແຕະໜຶ່ງ. ຢຸດຄລິບເທົ່ານີ້ກ່ອນເດ້ພີ່ນ້ອງ. ໄປເຈີກັນຄລິບໜ້າ ຊິຖ່າຍໃໝ່ມາໃຫ້ເບິ່ງ. ຖ່າຍຍາວຫຼາຍ ມັນກໍຍາວໂພດເນາະ. ເອົາ ໂຊກດີເດີພີ່ນ້ອງເດີ. ເຈີກັນຄລິບໜ້າເນາະ. ເອົາ ບາຍບາຍ.